जय जगन्नाथ सांग मैंने बुबू सिक्यूरीटी चैनल आपण मन स्वागत। आमर आज चुली परा हो देख बड़ स्पेशल चुली परा हो आम बड़ बस पारुच्च बढ़िया पारुच्च देखो आगे झिंका बसईदे हांडी भंगा हम चुली परा हम जमी कड़े जीवे गोटा कम अच्छे कोठ पदा जी आज आसो बुलू प्रधान से व्यस्त हो चुली पार्टी देखुन केते जोर केते माने तरबर हो पारुचनी आ चुली बंकिले पुणी थे आस बसैया किए कौन कर हाँ आ तरतर हो साइज कर पलैब गुड़ा कहीं जाए दीटा बेले आसी पहुँचे खाई पी बाहर ना कौन दिन बेलिया केत रोना एत कम ना तो माई को छाड़ू ना एत दिन आई को दिन तो भीतर आ माटी पछो ना उच्चा रोना ना टाइम कौन सब दिन कम सारका नब काम किसी ने कर देबो तमर कोन काम काम रे देखि काम सारा करबो आइलो तो दिन ओली रहइबो ना जीवो जीवो केते कर रहइलो कोन दिन ओली रहइलो कोन आ का सब दिन रहबो ना कोन केचा अछि कोडी अगर आउरी माटी पछियो बा से तळे ना आउरी पुरी से ता संग प्लेन होबो नले से जाल किमि दिया हबो हां जाना बुढ़ी का टसार बुढ़ी का से चुली पके देला खाली माटी दिए ए बंका है जी आइला से दारी जी आइला से दारी तो कुमारनी कहते 40 टका न बालो से बड़ो ताको लास्ट माटी फाटी देई ताको साइज कर दे कौन करिया भाई करमा दे भोंदे गाइता पेला पेले के दिन ना करमा तो करिया कथा आ कोन आ तू को को एकला बड़ो ताको माटी देई ताको साइज करियो खाओ आ तू को मु आ को करिबे तो खाओ भांगिबनी भीतर आगो सिंदी रहइबो बड़ो पुनी जालिए को गोटे सुकिला पर भांगिबो ना एकना भांगी देई जीवो गाधरे पुनी जड़ा हबो ना बड़ो बोधे जालिबे ना धीमा गोड़ी डाली से शिड़ू बन नब कौड़ा ये बड़ शिड़ू ये दे दो ना इटा फिरा दे दो ना छोटिया इटा खंड दो ना इटा हबो घासी कोन न उठी थबो बटे से घासी नरा उठी कर घासी कोन ये अषाढ़ मास रे आगे घासी उठी नहीं छोटिया पत्थर बना सही पत्थर का म गोड़े पे गला ऐसे साबो भाई तीन टाइम बड़े घासी के उठोगी सही टाइम दे ना से पत्थर में आंटी पकड़ दी ड्रोन डाले गोटा पाइल एटा हुआ न मुगो पारी जाने के जमा कर देले मुगो पारी जाने जमा कर देले पाल नहीं घरे आ गुडी नहीं कर पाल आना तो मुझे घरे दिले पक्की आखर मासर घरे नहीं काम करते हां माटी ने सब से आउर माटी खाइबो ना माटी में से बतुरे तू गुड़ कान तू घरे पानी बसुवा लो बोलो पौधा पकेल
କୋଉଠି ବଇଛୁ କଣ କରୁଛୁ ଶିଖୁଛୁ ଆଁ ଶିଖୁଛୁ ତୁ ତ ସାଡେ ତରଭୁଜ ସବୁ ଖାଇସାଇଲେଣି ତରଭୁଜ ରଖିନାହାନ୍ତି ତୁ ଖାଇବୁ କଣ ଆଣିବୁ କଣ ଦବୁ ସେ କରରେ ସିନା ରଖିଥା ନା ଗୋଟେ ନେଇ ଫୋପାଡ଼ି ଦେଇଥାନ୍ତି ଦେଖନ୍ତୁ ଭଲ ଶିଖି ନିଅନ୍ତୁ ଏଇ ଚୁଲି ପରା ପ୍ରୋସେସ ଏଇ ଆମ ମଝିଆଣି ବଡ଼କୁ ପାରୁଛନ୍ତି ମଝିଆଣି ବଡ଼କୁ ପାରୁଛନ୍ତି ଦେଖ କେତେ ଭଲସେ ଆଉ କେତେ ସୁନ୍ଦର ଭାବରେ ଗୋଟାକର ହେଇ ଛୋଟ ହେଇଯାଇଛି ଗୋଟାକର ବଡ଼ ହେଇଯାଇଛି ହଁ ଏଇ ଝିଙ୍କା ହଁ ଏଇ ସେ ଚେପା କରିଦେଇଛନ୍ତି ଏଇ ମାର୍କ ଏଇଠି କମିଗଲା ମାରୁଛୁ କଣ ଏ ଭୁଲ କଲେ ବା ସେଇ ନେଇ ମାରୁଛି ଏଇ କହୁଛି ଏଇ ରାଗ ଚିଡ଼ିବ କେତେବେଳେ ଦେବେ କଷି କାଦୁଅ ମେଞ୍ଚେ ଛାଟିକେ କେତେ ପଳେଇବେ ବୋଲୋ ମୋ ବଡ଼ ଭିଡ଼ିଓ କରୁଛି ଆଜି ମୋ ବଡ଼ ସବୁବେଳେ ପଚାରୁଛି ମଝିଆଣି କଣ କରୁଛି ମଝିଆଣି ଭିଡ଼ିଓ ଗୋଟା କରିକି ଛାଡ଼ିବି ଆଉ ଏଇ ଜାଗାରେ ଆଉ ଟିକେ ସେଇ ଟାଣ ନା ନା ସେଇ ମଝିରୁ ଆଡ଼ୁ ଟିକେ ଟାଣ ହଁ ସେଡ଼ୁ ଟାଣ ହଁ ସେ ମାଟି ଫାଟି ନେସି ନେସି କରୁଛନ୍ତି ହଁ ମାଟି ଫାଟି ନେସିକି ବଡ଼ ଆଉ ଟିକେ ସାଇଜ୍ କରିବେ ସେଇ କରଟା ଭଲ ସାଇଜ୍ ହେଲା ଡାଣ ପଟଟା ଆଗରୁ ମାଟି ଭେଦ ଦେଇଥିଲେ ସେ ଭଲ ହେଲା ଏବେ ହେଇଗଲା ଚୁଲି ପ୍ରସ୍ତୁତ ଖାଲି ଜାଳିବା ବାକି ରହିଲା ଏ ଚୁଲି ହେଇଗଲା ଏବେ ଯାଇକି ବଳୁ ଆଣିବେ କିନା ଦୁବ ବରକୋଳି ପତ୍ର ଫୁଲ ଦେବେ ତାପରେ ଜାଳିବେ ରାନ୍ଧି ଖାଇବାକୁ ମୁଠାଇ ଦେଇଦିଅ ପୁଣି ଖାଲି ଏଇଠି ଗୋଟେ କରିଥିଲେ ପୁଣି ଖାଲି ସେଇଠି ଗୋଟେ ଗଲେନି ଗୋଟେ କଥା କଣ ବଡ଼ ଚାରିଆଡ଼େ ଘର ଚାରି ଘର ଖାଲି ବୁଲିକି ଶାଶୁ ବୋହୂ ଖାଲି ଚୁଲି ପାରୁଛନ୍ତି ଆଉ କ'ଣ କରିବେ କହୁଛି ବଡ଼ ସେଠି ଗୋଟେ ଚୁଲି ପାରିଥିଲେ ପୁଣି ଏଠି ଗୋଟେ ଚୁଲି ପାରିଲେ ହେଲା କହୁଛି ସେଠି ଗୋଟେ ଚୁଲି ପାରିଥିଲେ ପୁଣି ଏଠି ଗୋଟେ ଚୁଲି ପାରିଲେ ମୁଁ କହିଲି ଶାଶୁ ବୋହୂ ବୁଲିକି ଖାଲି ଚାରିଆଡ଼େ ପାରୁଛନ୍ତି ଏଇ ବା ଅପନ ଗୋଟେ ବଢ଼ିଆ ଜିନିଷ ରଖିଥିଲୁ ଆଉ କେଉଁଥିରେ ରାନ୍ଧୁଛ ଛୋଟ ହାଣ୍ଡି ଆଉ ଗୋଟେ ଛୋଟ ହାଣ୍ଡି ଅଛି ନା କ'ଣ ତାପରେ ଖାଲି ଗୋବରରେ ନିଭା ହବ ନା ଗୋବରରେ ଆମର ଗୋଟେ ସେପଟେ ଗୋଟେ ଚୁଲି ପୁରା ହବ ସେ ଫାଟି ଯାଉଛି ଆଉ ବଡ଼ ଚୁଲିଟା ଫାଟି ଯାଇଛି ସେ ଖୋଳି ପାରିବାକୁ ପଡ଼ିବ ଆଉ ସରିଲା ହେଇଗଲା
ଭିତରେ ମାଟି ନେଶା ହେଇଗଲା ଭଲ ଟିକେ ବୁଲେଇ ଦେଖେଇଦେବି। ଏବେ ହେଇଗଲା ଆମ ଚୁଲି ପ୍ରସ୍ତୁତ ହେଇ ଆମର ହେଇ ଆସିଛନ୍ତି ଚୁଲି ମେକର ଅଣ୍ଟା ଦେଇ ପିସି ପୁଅ କେତେ ସୁନ୍ଦର ଭାବରେ ଚୁଲି ପରା ହେଇଗଲା ଡିଜାଇନଟା ଦେଖୁଥା। ସକାଳେ ଚା ଖାଇକି ଶୋଇ ରାଜା ଆଇଲା କୁଞ୍ଜ ବଡ଼ ଗାଧୁଆଳକୁ ରୋଷେଇ କରେ। ଚୁଲିର ଓନର ହଉଛନ୍ତି ଇଏ ଚୁଲି ପରାଳି ପରାଳି ଟିକେ ଅନେଇଲ ଟିକେ ଆମକୁ ବଡ଼ ଟିକେ ଅନେଇଲ ମଝିରେ ବଡ଼ ମଝିରେ ବଡ଼ ଇଏଠୁ ଟିକେ ଅନାମ ଓହୋ ଦେଖ ପରାଳିକି ଦେଖ ଯେତେ ସୁନ୍ଦର ଦେଖାଯାଉଛନ୍ତି ଚୁଲି ପାଟିଛନ୍ତି ତାଠାରୁ ଆହୁରି ସୁନ୍ଦର ହେଇ ଏ ଦେଖୁନ ଏଇ ଦେଖିଲ ଭଲ ମୁହଁ ଦେଖିଲେ ଦେଖ ମନା କରୁଛନ୍ତି ରେକର୍ଡିଂ କରନା ସାଡ଼େ ଦେଖାଉଛନ୍ତି ମୁହଁ ଦେଖୁଛ ଏଇ ଚୁଲି ଚୁଲି କିନ୍ତା ପରା ହେଇ ଦେଖିଦିଅ ଖାଲି ରୋଷେଇ ବାକି ରହିଲା ଆଉ ଭିଡ଼ିଓ ଭଲ ଲାଗିଥିଲେ ଲାଇକ୍ କରିବ ସେୟାର କରିବ ସବସ୍କ୍ରାଇବ୍ କରିବ ଜମାରୁ ବି ଭୁଲିବନି। ଏଇ ଆମ ବଡ଼ ମୁହଁ ଟିକେ ଦେଖିବି କାହାକୁ ଦେଖାଉଛୁ ଜଗତ ଦେଖିବେ।